Tuzing caan ah thawngṭha bia chim awkah tlangpi kan tarmi cu lunge ne tama taya ti si. ဒီနေ့မနေ့မှာကျွန်တော်ရွေးချယ်ထားတဲ့ကောင်းစဉ်ကတော့ဒီမှာလဲထိုးပြီးသားပဲဖြစ်ပါတယ်လူငယ်နဲ့တမာတရား Cuka te cun hramthok i a donghnak ah Bawipa rian cu lawmhnak he ṭuan u ti chim kai tim. အဲဒါကြောင့်ဒီနှုတ်ကပတ်တော်ရဲ့အဆုံးမှာကြတော့ကျွန်တော်ပြောချင်တဲ့အရာကဖခင်ရဲ့အမှုတော်မြတ်ကိုပျော်ရွှင်ဝမ်းမြောက်စွာဖြင့်အမှုတော်ထမ်းရွက်ပါ Serve the Lord with happiness. ဖခင်သခင်ရဲ့အမှုတော်ကိုဝမ်းမြောက်ရွှင်လန်းစွာဖြင့်အမှုတော်ဆောင်ပါ Khrihfa upa ca a biapi tuk. အသင်းတော်လူကြီးတွေအတွက်အရေးကြီးပါတယ် Pastor ca biapi tuk. တင်းအုပ်ဆရာအတွက်အရေးကြီးပါတယ် Sunday school sayama ca biapi tuk. Sunday School ဆရာဆရာမအတွက်အရေးကြီးပါတယ် Nubu pawl fan nan kawlnak ah khan a biapi tuk. အမျိုးသမီးများအဓိကပြန် fundraising လုပ်တဲ့နေရာမှာအရေးကြီးပါတယ် A hme te nan ruahmi a lianpi tiang Pathian rian na ṭuan ahcun lawmhnak he na ṭuan lai. အသေးဆုံးကလည်းဖြစ်ဖြစ်အကြီးဆုံးတိုင်အောင်ဖခင်ရဲ့အမှုတော်မြတ်ကိုဝမ်းမြောက်စွာဖြင့်ကျွန်တော်တို့အမှုတော်ဆောင်ရွက်တော် Pathian သူများဖြစ်ပါ thangṭhatnak kan pek lio zongah hin lawmhnak he thangṭhatnak kan pek lai. ဖခင်ကိုချီးမွမ်းတဲ့အခါမှာလည်းအကောင်းဆုံးသောအရာအဖြစ်ကျွန်တော်က Cucaah cun Khrihfami vialte caah a biapi tukmi cu lawmhnak he Bawipa rian cu ṭuan ti si. အဲကြောင့်ခရိယန်အားလုံးအတွက်အရေးကြီးဆုံးသောအရာကဝမ်းမြောက်စွာဖြင့်ဘုရားရှင်ကိုချီးမွမ်းပါ Asinain ဒါပေမဲ့လည်းပဲ tuzing caan ah hin kan nunnak ah lawmhnak tampi a um. ကျွန်တော်ရဲ့အသက်တာထဲမှာဝမ်းမြောက်ဖွယ်ရာအများကြီးရှိပါတယ် Tette khan ding tampi um. ကျွန်တော်တက်သိခံစရာအများကြီးရှိပါတယ် Cucaah cun ka chim dingmi hi ka phan kho lo men lai. အဲ့တော့ကြောင့်ကျွန်တော်ပြောချင်တဲ့အရာတွေကအချိန်လုံလောက်ချင်မှလုံလောက်ပါမယ် Kan pastor nih le phungchim hnu ah caan a um rih. Voi dang bantuk si loin ra seh a ka ti fawn. တင်းအုပ်ဆရာလည်းကျွန်တော်ကိုပြောပါတယ်ဒီတရားဟောပြီးမှအချိန်ကြီးရှိပါသေးတယ်ဒါကြောင့်အချိန်ကိုကောင်းကောင်းမွန်မွန်နဲ့အသုံးပြုပါလို့ပြောတယ် Mah cucu thei bu tein tette tampi Khrihfabu cungah Pathian ṭhatnak he ka van chim lai. ဒါကိုတည်ရင်းနဲ့ဖရာသခင်ရဲ့ကောင်းမြတ်ခြင်းအသင်းတော်ပေါ်မှာရှိတဲ့အကြောင်းအရာတွေကိုတက်သေးခံချင်ပါတယ် Pastor pa na kan cawnpiaktu na i hla kan sakpiaktu kha university a kai liomi Buanlung in kan Khrihfabu a pu cu a rak dirhtu rak si. ဆိုတော့ခုနကျွန်တော်တို့ကုံတော်ချီးမွမ်းပေးတဲ့သမီးငယ်လေးဟာတက္ကသိုလ်တက်နေတဲ့အကြောင်းသူဖြစ်ပါတယ် Joseph ai kom ngai min si Joseph hi ti nam si atu lio bak ah hlasak ah a hong lar thar bak mi a cho i a hong kai thluahmah mi pa si. အခုနခေါ်လာတဲ့သူကတော့ဂျိုးဆက်ဖြစ်ပါတယ်အဲဂျိုးဆက်ကတော့တကယ်ပဲဘွန်လုံးမှာသူ့အဖေကအသင်းတော် Buan lung si ti lo ti nam. အော်တီးနမ်မှာနော်တကယ်ပဲအခုချိန်မှာဒီဖျားရဲ့နှုတ်ကပတ်တော်ပိုင်းမှာပေါ့နော်တီဆိုတဲ့အပိုင်းမှာဖျားအသုံးပြုနေတဲ့သားပဲဖြစ်ပါတယ် A hlasak voi khat ka ngaih i သူ့ရဲ့တခြင်းကိုကျွန်တော်ပထမဆုံးနားထောင်တဲ့အခါ kan မှာ hnulei zarh ah biakinn tual ah ka hmuh i ဟိုတခါကျွန်တော်ဖျားเจ้าဝင်းထဲမှာတွေ့တယ် nangmah hi ti nam na si maw ka ti. သင်ဟာတီးနာမဖြစ်သလားလို့မေးပါတယ် Hlasa pa kha na si maw ka ti ka တ theih ခြင်းတခြင်းဆိုတဲ့လူဖြစ်သလားလို့မေးပါတယ် Cucaah cun tuzan ah a hlasak rak ngai cio u ti kha kan sawm hna. အဲ့တော့ကြောင့်ဘလောက်ကောင်းတယ်လဲဆိုဒီညမှာချင်းဝက်ဖြူစီစဉ်မှာလာနားထောင်ပေးဖို့ဖိတ်ခေါ်ပါတယ် Hmaizarh zong ah hika hin a kan sakpiak te men lai te ka ruah. လာမယ့်အပတ်မှာလည်းဒီဗိမာန်တော်မှာသူတချင်းဆိုမယ်လို့မျှော်လင့်ပါတယ် Pathian ṭhatnak cu Kawlram dihlak ah believer chat cungah hin Pathian ai phuang peng ko ti ka hmuh. ဖခင်ရဲ့ကောင်းမြတ်ခြင်းဟာမြန်မာပြည်မှာတင်မကဘဲနဲ့ယုံကြည်သူများအသင်းတော်မှာတာ၍ကောင်းမြတ်တယ်ဆိုတာကျွန်တော်သက်သေခံချင်ပါတယ် Bible sianginn ah tette ka khan i lawmhnak ka chim tawnmi cu ကျွန်တော်ကျမ်းစာကျောင်းမှာကျေးဇူးတော်ချီးမွမ်းပြီးပြောတဲ့အရာက hlasak thiam khoika hlan um. တချင်းဆိုတတ်တယ်လို့ဘယ်မှာရှိတယ်လဲ GFA Bible sianginn ah. GFA ကျမ်းစာကျောင်းမှာရှိပါတယ် Sia Lian Savung nih tette khan la chap khoi. ဆရာလင်ဇဘုံကတက်သေးခံပါတယ် Mi dawh khoika hlan um a ti. လှတဲ့လူတွေဘယ်မှာရှိတယ်လဲလို့ပြောပါတယ် Believer church ah a ti. ယုံကြည်သူများအသင်းတော်မှာရှိတယ်လို့ပြောတယ် Amah hmuh ning le Pathian sinah ai lawmhnak kha si ve. သူရဲ့ပျော်ရွှင်ခြင်းနဲ့ဘုရားရှင်မှာသူကျေးဇူးတော်ချီးမွမ်းခြင်းပဲဖြစ်ပါတယ် Cucaah cun dawh duh le hlasak thiam duh ahcun believer church ah GFA Bible sianginn ah luh dawh in kan um cang. အဲ့တော့ကြောင့်ရုပ်ချောခြင်းနဲ့နောက်ပြီးမှတချင်းဆိုတတ်ခြင်းနဲ့လူတော်တော်များများတော့ယုံကြည်သူများအသင်းတော်နဲ့ဒီ GFA ကျမ်းစာကျောင်းမှာတက်ဖို့လိုအပ်တယ်လို့ကျွန်တော် Atu ah ပြော kan ချင်ပါတယ် GS innchungnu siam tete hna chan khan GFA Bible sianginn ah hin hlasak thiam zeitik hmanh an dong lo. ကျွန်တော်လေးစားရတဲ့ GS ကရောရှမ်းတဲ့နဲ့စပြီးဒီကနေ့အထိကျွန်တော်တချင်းဆိုတတ်တဲ့လူဟာလုံးဝမပြတ်လတ်ခဲ့ပါဘူး Vawlei lei ah bawlung chuih thiammi zeitik hmanh an dong hoi lo. ကဘာပေါ်မှာဘောလုံးကန်တတ်တဲ့လူကဘယ်တော့မှအဆုံးမတတ်ပါ A ဘူး me tein thluachuahnak hi rel kan thok i a lianpi tiang Pathian kan Khrihfabu chungah a hlohsia i a kan umpinak hi lunglawmhnak tampi ka nei. A min thangṭhat in um ko seh. အာမင်အငယ်ဆုံးသောအရာနဲ့အကြီးမြတ်ဆုံးသောဖရာသခင်ရဲ့ကောင်းမြတ်ခြင်းကိုကျွန်တော်ဒီယုံကြည်သူများအသင်းတော်မှာမြင်တဲ့အခါမှာဖျားရှင်ကိုထူပဲကျေးဇူးတော်ချီးမွမ်းပါ Nizan တယ် ah khan မနေ့တုန်းက YLCF camping an tuahnak ah biatawi chim ding in ka sawm. မနေ့တုန်းကတကြံ camp လုပ်တဲ့ YLCF လုပ်တဲ့တကြံ camp မှာကျွန်တော်ကိုတရားဒေသနာတူတူလေးဟောပြောဖို့ဖိတ်ခေါ် Mi ပါတယ် nih pahra chim ding an ka ti an ka sawm caah mi nih pahra ka chim. 10မိနစ်တရားဒေသနာဖြစ်တဲ့အတွက်ကြောင့်10မိနစ်ကျွန်တော်ဝင်ငှပါတယ် Cucu tuzing caan zong ah hin camping kan dihnak ni si caah a biapi tuk a si caah von nolh ṭhan ka duh. အဲ့တော့ကြောင့်ဒီနေ့ဟာလဲ camping နောက်ဆုံးရက်ဖြစ်တဲ့အတွက်ကြောင့်အရေးကြီးတဲ့အတွက်ကြောင့်ဒီຢာတွေကိုထပ်ပြောချင်ပါတယ် Mah cu ka chim hlan ahcun ဒီຢာလေးမပြောခင်မှာ kan hnu ah biachimtu pa kha Reverend Dr. Mang Hi a si. ကျွန်တော်ရဲ့နောက်မှာဟောပြောတဲ့လူကတော့ Reverend Dr. Mang Hi ပဲဖြစ်ပါတယ် Camping pawl thazaang a pek hna i a thiam taktak. camping လာတက်တဲ့လူတွေကိုခွန်အားပေးတဲ့နေရာမှာအယံမဲ့တော်ပါတယ် Biakinn ah thawhlawm na pek ahcun ဖျားเจ้าမှာလှူတော်ငွေပေးတဲ့အခါမှာ biakinn ṭha pi na sak la. ဖျားเจ้าတော့ကောင်းကောင်းကြီးစောင့်မှာပါ Camping i phaisa na pek ahcun ကဲမှာပတ်စံလှူလို့ရှိရင် thlarau tlau na tlaih la. ပျောက်ဆုံးသောဝိညာဉ်ကိုဖမ်းမှာဖြစ်တယ် Thazaang a pek hna la a thiam taktak. အဲ့လိုခွန်အားပေးတဲ့အတွက်ကြောင့်အယံမဲ့တော်ပါတယ် Asinain khat lei kap khat lei kap a pahnih in ka van zoh chih. အဲ့လိုသူပြောတဲ့စကားပုံမှာကျွန်တော်နှစ်ဖက်ဟိုဖက်ဒီဖက်ကနေကျွန်တော်ကြည့်လိုက်တဲ့အခါမှာ Ka ṭhut hmun in Pathian ka thangṭhat. ကျွန်တော်ဖျားရှင်ကိုထိုင်ရင်းနဲ့ကျေးဇူးတော်ချီးမွမ်းပါတယ် Bawipa na ṭhatnak cu ကိုတော်ဖျားကိုရဲ့ကောင်းမြတ်ခြင်းဟာ kanmah le kan tawk in biakinn ṭha na kan pek. ကျွန်တော်တို့နဲ့ထိုက်တန်တဲ့ကောင်းမွန်တဲ့ဖျားเจ้าဗိမာန်တော်ကိုပေးတယ် Thlarau tlau dongcat loin na kan tlaihter peng. ပျောက်ဆုံးသောဝိညာဉ်ကိုမပြတ်မလတ်ပဲနဲ့ဒီကနေ့ထိကောင်းကြီးပေးတယ် Zeiti ka tinak si loin. ကျွန်တော်ဘယ်လိုပြောချင်တဲ့အရာတော့မဟုတ်ပါဘူး A chimtu sia Mang Hi biakinn ahcun ကျွန်တော်အခုနပြောတဲ့ဆရာမောင်ဟိရဲ့သူ့ရဲ့ဗိမာန်တော်မှာဆိုရင် amah dirhmun i ka chim ahcun သူ့ရဲ့ရှိတဲ့နေရာနဲ့ကျွန်တော်ပြောမယ်ဆိုရင် camping tuah caan pau thlarau tlau tlaih. camping လုံတိုင်းမှာပဲပျောက်ဆုံးသောဝိညာဉ်ကိုဖမ်းတာဖြစ်တယ် A tin daw le camping hna kha ṭhen အသင်းတော်နဲ့ camping ကိုခွဲလိုက်ရမလို့ဖြစ်တယ် a haumi phunphai zong an si kho men. အဲ့လိုမျိုးနဲ့ခွဲပြီးခါမှနေရမယ်အခြေအနေတောင်မှဖြစ်ပါတယ် Cucaah cun အဲ့အတွက်ကြောင့် camping a hlawk deuh, biakinn a hlawk lo deuh ti bantuk khingthlainak dirhmun ah an dir. အဲ့တော့တစ်ခါတလေကြတော့ camping ကပို့ပြီးမှကောင်းတယ်အသင်းတော်ကပို့ပြီးမှ camping တဲ့ကောင်းတယ်ဆိုပြီးမှဟိုဖက်ဒီဖက်နဲ့ကျွန်တော်တို့ကချင့် Cu ချိန် lio ပြီးမှ caan ah cun သက်ရှင် Pathian ဖို့လိုအပ် sinah တယ် lunglawmhnak tampi ka neihmi cu kan Khrihfabu hi teh biakinn zong a sa, Khrihfabu zong a dirh, thlarau tlau zong a tlai. Hihi Pathian nih a bia a kan cawnpiakmi ai tinhmi bak a si ti kha ka hmuh. Hallelujah! Bawipa min thangṭhat in um ko seh. အာမင်ကျွန်တော်တို့ဒီအချိန်နေမှာကျတော့ဖခင်ရဲ့ဂျေဇုတော်အဖြစ်ကျွန်တော်ဗိမာန်တော်တွေစောက်တယ်နောက်ပြီးခါမှပျောက်ဆုံးဝိညာဉ်တွေဖမ်းတဲ့အရာအားလုံးကိုကျွန်တော်ပြန်ပြီးခါမှဆင်ခြင်တဲ့အခါမှာဖခင်ပေါ်မှာကျွန်တော်ဂျေဇုတော်အဆင် Jesuh Khrih nih a zultu hna cu ခရစ်တော်နောက်လိုက်တဲ့သူတွေကတော့ ram kip ah va kal u law နိုင်ငံတကာကိုသွားပါ thawngṭha bia va chim u. တရင်ကောင်းကိုဝင်ငှပါ Phungchimtu tampi nih hin kal le thawngṭha bia chim hi an dan. အဲ့ဒါကြောင့်ဒီမှာတရားဟောဆရာတော်တော်များကတော့တရင်ကောင်းဟောပြောခြင်းနဲ့တွားတာကိုခွဲ Kan ခြား ram ah ပါတယ် phungchimtu tampi hi biadik canceo a dirmi an tam tuk. ကျွန်တော်နိုင်ငံမှာ ဖခင်ရဲ့နှုတ်ကပတ်တော်ဟောပြောတဲ့လူတွေကသမ္မာတရားတစ်ဝက်မှာပဲရပ်တည်ကြတယ် Thil ai tlai ko mi hi an then bak le khat lei emphasize an tuah le khat lei an namh le biatak tluan king si lo biatak can ceu dir mi tampi an um. အဲကြောင့်သမ္မာတရားကတွင်တွဲပြီးသွားနေတဲ့ဟာကိုတချို့တရားဟောဆရာတွေကျတော့တဝက်မှာပဲသွားပြီးခါမှာအဲ့တဝက်မှာပဲသူတို့ကရပ်နေတာဖြစ်ပါတယ် Jesuh Khrih nih vak kal u a ti. သခင်ယေရှုကိုယ်တိုင်ကသွားလို့လို့ပြောတယ် Thawngṭha bia va chim u. တရင်ကောင်းကိုဟောပြောပါလို့ပြော Cu တယ် lawng si rih lo. အဲ့ဒါထဲမဟုတ်ဘူး A zummi hna cu ယုံကြည်သောသူတိုင်းကို tipilnak va pe hna u. ရေနှစ်ခြင်းမင်္ဂလာပေးပါ Tipilnak lawng a uar tuk i kha kha zakhat ah zakhat ah a cawi i phungchim zei a rel lomi zong evangelist can ceu an um kho. တချို့ကတော့ရေနှစ်ခြင်းကိုအယံမဲ့ဦးစားပေးပြီးမှတရင်ကောင်းဟောပြောတာကိုကြတော့တိတ်ပြီးဦးစားမပေးတဲ့ဧဝံဂေလိဆရာတွေများဖြစ်မိသ Cucu လား thlarau tlau tlaihnak ding ca Jesuh nih a kan cawnpiakmi si. အခုနကျွန်တော်ပြောတဲ့အရာတွေကပျောက်ဆုံးသောဝိညာဉ်ကိုဖမ်းတဲ့နေရာမှာအသုံးပြုမဲ့ Kal u, phungchim u, tipil pe hna u. သွားပါတရင်ကောင်းဝင်ငှပါရေနှစ်ချင်းမင်္ဂလာပေးပါ Kha lawng khan a dih lo. အဲ့ဒါနဲ့မပြီးဘူး Zei thla tang rih. ဘာကြံသေးတယ်လဲ Kan cawnpiakmi hna hi cawnpiak peng hna u ti. ငါသင်တို့ကိုသင်ပေးတဲ့အရာကိုအစဉ်အမြဲသူတို့ကိုလည်းသင်ပေးပါ Khoika ဘယ်မှာလဲ camping nak si ti lo. ကမ်ပိန်းမှာမဟုတ်ပါဘူး Camping cu zarh khat lawng si. ကမ်ပိန်းဆိုတာကတပတ်ပဲဖြစ်တယ် Vak kal i phungchim cu zarh khat caam lawng si. သွားပြီးခါမှာတရားဟောတာကတပတ်စာအတွက်ပဲဖြစ်တယ် Kan cawnpiakmi hna hi cawnpiak peng ding a timi cu Khrihfabu hi si. အဲ့တော့ကြောင့်ကျွန်တော်ဟောပြောတဲ့အရာတွေကိုအမြဲတမ်းတွင်တင်ပေးရမယ်နေရာကတော့ဗိမာန်တော်ပဲဖြစ်တယ် Zarhpi ni ah တနင်္ဂနွေနေ့တိုင်းမှာ ni chiar thawh ṭhan ni ah နေ့တိုင်းရှင်ပြန်ထမြောက်ရာ cucu a နေ့မှာ zultu hna an lung a pem i အဲ့ဒါကိုနောက်လိုက်တဲ့တမန်တော်တွေ Mun khat ah an i khawm i တနေရာမှာဝတ်ပြုကြပြီး Jesuh nih a cawnpiakmi hna kha an nolh i an i cawnpiak lengmang. သခင်ခရစ်တော်သူတို့ကိုသင်ပေးတဲ့အရာကိုပဲထပ်တလဲလဲနဲ့တမန်တော်တွေကလည်းသင် Cucu ပေး the တယ် Great Commission ci a lian tukmi Jesuh nih nawl a kan pekmi cu si. အဲ့ဒါကိုပဲကျွန်တော်မဟာစေခိုင်းချက်ဆိုပြီးခါမှာခရစ်တော်ကကျွန်တော်တို့ကိုသွန်သင်ပေးခဲ့တာဖြစ်တယ် Dr. K.P. Johanan nih ဒေါက်တာ KP ယောဟန်နန်က Metropolitan hi Metropolitan ဖြစ်တယ် Pathian nih a kawhnak le a ka kawhnak hi tampi tette khan ah ka tette he nai lomi tampi. အဲ့ဒါကြောင့် Metropolitan နဲ့ဖခင်ကကျွန်တော်ခေါ်တဲ့ပုံစံကအယံမဲ့တူတဲ့ဟာတွေရှိပါတယ် Lamkam ah preacher a rak si bal. ကျွန်တော်လမ်းဘေးမှာတရားဟောဆရာဖြစ်ခဲ့ပါတယ် Holh a thiam lo. တရားလုံးအဲဘာသာစကားမကျွမ်းကျင်ခဲ့ဘူး Holh a thiam deuhmi phung a chim khomi pawl thil a su phanat a rak tlaih piak tu pa si. အဲ့ဒါကြောင့် Metropolitan ကြီးကဘာလုပ်တယ်တရားဟောဆရာပူတော်တဲ့လူတွေအောက်မှာအဝတ်လေးတွေလျှော်ပေးတယ်ဖနက်လေးတွေတိုက်ပြီးမှသူ့ဘဝကိုစတင်ခဲ့တယ် Holh a hong thiam i သူစကားတက်လာပြီးတဲ့နောက်မှာ India ram chaklei Khrihfa an tlawm tuknak ah khin phungchim in a kal. အဲကြောင့်အိန္ဒိယရဲ့မြောက်ဘက်ခြမ်းမှာရှိတဲ့လုံးဝဒီဖျားကိုမတိသေးသောသူတွေရှိမှဖျားဒေသနာဝေငှဖို့အတွက်ကိုသွားတယ် Khamnak kong thawngṭha bia chim. ကယ်တင်ခြင်းတရင်ကောင်းတွေကိုပြောတယ် Kha thawngṭha bia a thei i Jesuh cu bawi le khamtu ah ka pom duh a timi paoh ning kut thlir u a ti. ကဲသခင်ခရစ်တော်ကိုမိမိရဲ့ကယ်တင်ပိုင်ရှင်ဖြစ်ယုံကြည်လက်ခံခြင်းတော်သူလက်ထောင်ပါဆိုပြီးပြောတယ် Hong dir ta u. မတရပါ Thla kan campiak hna lai. သင်တို့ငါဆူတောင်းပေးမယ် 50 an dir. 90မတရက်တယ် Thla campiak hna. ဆူတောင်းပေးတယ် Bawipa nih thlawn chuah ko hna seh ti. ဖျားရှင်ကကောင်းချီးပေးပါစေလို့ပြောတယ် Cuti cun kum hra chung a vak. အဲ့လိုနဲ့ပဲသူ10နှစ်10မိုးလုံးလုံးဖျားမှုတော်ထမ်းရွက်တယ် Thlanglei India tlung i သူတောင်ပိုင်းကိုပြန်သွားပြီးမှ a hnu kum li nga cu ka cun ka kal ṭhan a ti. အဲ့နောက်ပိုင်းမှာနောက်9နှစ်ကြာပြီးတဲ့နောက်မှာသူပြန်သွားတယ်အဲ့နေရာကို Cuka cun Khrihfa ka hmu hna lo ti. အဲ့မှာလုံးဝကျွန်တော်ခရိယန်တွေကိုပြန်မတွေ့တော့ဘူး Bawipa kan hnulei i nangmah bawi le khamhtu an pommi hna kha khoika thlan si a kawlnak ka thei hna lo. အရင်တုန်းကကျွန်တော်ခေါ်ခဲ့တဲ့ခရိယန်လို့ပြောတဲ့လူတွေကအခုဘယ်မှာလဲကျွန်တော်ရှာတာမတွေ့တော့ပါလားဆိုပြီးမှဆု Thla တော ka င်းတယ် cammi Pathian nih a ka fiantermi cu ကျွန်တော်ဆုတောင်းတဲ့အခါမှာဖခင်ကကျွန်တော်ကိုဖွင့်ပြပြီးပြောတဲ့အရာ 50 nih bawi le khamhtu i an ka pom lio khan Khrihfabu rak dir law atu kum thum na hon ah hin an zor cen hmanh ah minung 30 cu na hmuh rih hna lai ka ti ti. အဲ့အချိန်မှာ ဘုရားဖွင့်ပြတဲ့အရာကအဲ့အချိန်90လက်ခံတော့ကအသင်းတော်ကိုတာတီဆောက်လို့ရှိရင်ဒီ3နှစ်ကြာပြီးတဲ့နောက်မှာအနည်းဆုံးအယောက်30ကတော့တင်မြင်တွေ့ရမယ် Khrihfabu ka rak dir lo caah 50 kut a thir i Bawipa bawi le khamtu kan pom timi pakhat hmanh ka hmu ti hna lo ti. အဲကြောင့်အသင်းတော်ကိုမတီထောင်ခဲ့တဲ့အတွက်ကြောင့်အခုချိန်မှာကျတော့ကိုရောလက်ခံတယ်လို့ပြောတဲ့လူအယောက်30ထဲမှာတစ်ယောက်တော့ကျွန်တော်မတွေ့တော့ Cucaah cun အဲအတွက်ကြောင့် missionary kan thlah zongah သာသနာပြုတဲ့အခါမှာ camping kan tuah zongah camp လုပ်တဲ့အခါတိုင်းမှာ evangelist kan ṭuan zongah ဧဝံဂေလိဆရာလုပ်တဲ့အခါမှာ a tindo he ai tlaih lo ahcun အသင်းတော်နဲ့ကျွန်တော်ချိတ်ဆက်မှုမရှိဘူးဆိုရင် Jesuh Khrih nih သခင်ခရစ်တော်က nang Peter na si. နင်ပေတရုဖြစ်တယ် Hi lung cungah hin ka Khrihfabu ka dirh la timi kha kan thlau. ဒီကြောက်ပေါ်မှာငါအသင်းတော်တီဆောက်မယ်လို့ပြောတဲ့အရာကကျွန်တော်တို့လွဲသွားမှာဖြစ်တယ် Khamhnak cu ကယ်တင်ခြင်းဆိုတာက theihnak in a ra. ကြားတဲ့အရာကနေလာတာဖြစ်တယ် Theihnak cu ကြားတဲ့အရာက a chimtu sinin a ra. ဟောပြောတဲ့လူတွေရှိကနေကြားတာ A ဖြစ်တယ် chimtu cu ပြောတဲ့လူက an thlah hna lo ahcun an um lo. မစေလွှတ်ဘူးဆိုရင်လုံးဝရှိမှာမဟုတ်ဘူး A chim duhmi cu သူပြောချင်တဲ့အရာက Khrihfabu hi thlahtu a si. အသင်းတော်ဆိုတာစေလွှတ်တော် An သူဖြစ် thlahmi တယ် cu evangelist a si. သူစေလွှတ်တဲ့ကဧဝံဂေလိဆရာဖြစ် A တယ် chimmi kha သူပြောတဲ့အရာက zum lomi nih a theih i မယုံကြည်သောသူတွေကသိပြီး cucu Khrihfabu in rian a ṭuannak kong kha Jesuh nih a chim. အဲ့အရာကအသင်းတော်ကနဲ့ဘလို့လှုပ်လှုပ်တယ်ဆိုတာကိုသခင်ခရစ်တော်ကသွန်သင် Cucaah ပေးတာ cun ဖြစ်တယ် Jesuh nih a timhmi lamtluan thei lo i a can ceu lawng ai lakmi evangelist tampi hi an thih tikah vuitu ṭha ṭhi hmanh a nei huaha lomi tampi an um. အဲကြောင့်သခင်ခရစ်တော်စေခိုင်းတဲ့အရာကိုတရားမှာတရားနားမလဲပဲတဝက်လောက်ကနေပဲဟောပြောပြီးသွားတဲ့ဧဝံဂေလိဆရာတွေအတွက်သူတို့တည်တဲ့အခါမှာတကြိုမဲ့လူတော်မှတိတ်ပြီးခါ Ah, မရှိ ka တတ် thih ပါ hnu ဘူး ahcun a poi lo an ka vui lo zongah Jesuh min in an ti a si lo. Pathian thuthlung tluantling an tlaih khawh lo caah a si. အဲ့ဒါကြောင့်သူတို့ကတော့ပြောတတ်ပါတယ်ဟာငါတည်တဲ့အခါမှာလုံးဝတကြိုမဲ့လူမရှိနဲ့ပြဿနာမရှိဘူးလို့သူတို့ကပြောတတ်ပေမဲ့လည်း Mizo nih hnar hnuai ah phatna bo lo an ti. Zei bantuk dirhmun kan si zongah a poi lo Jesuh caah cun hei ti phun i hi hnar tangah phatna bo lo chim khawh si ko. အဲ့ဒါကြောင့်ကျွန်တော်တို့ကအသက်ရှူနေတဲ့နှာခေါင်းအောက်ကနေထွက်တဲ့ပါးစပ်ကနေတော့ကြိုက်တယ်လို့ပြောလို့ရပါတယ် Cucaah cun Bible ca nih a kan cawnpiakmi hi အဲကြောင့်တမန်ကျမ်းစာတွင်တင်ပေးတဲ့အရာက tutan ah camping kan tuah tikah ဒီချိန်မှာကျွန်တော်တို့ camp လုပ်တဲ့အခါမှာ Kawlram ah khamhnak kong ah cun a fianter kho cem la tiah atu lio caan ah mi nih an ruahmi Pathian nih a kan pek. ကယ်တင်ခြင်းနဲ့သက်ဆိုင်ပြီးမှဖခင်ရဲ့ဒီကယ်တင်ခြင်းနဲ့သက်ဆိုင်တဲ့အကောင်းဆုံးဆရာကိုကျွန်တော်တို့ကိုစေလွှတ်တယ်လို့ကျွန်တော်တို့ခံယူပါတယ် Kan mino hna tampi nan piang thar lai ti zong ka zumh. ကျွန်တော်တို့လူငယ်တွေတော်တော်များများကယ်တင်ခြင်းကိုသဘောပေါက်ပြီးယုံကြည်လက်ခံမလို့ယုံကြည် A ပါတယ် chimmi ah cun သူပြောတဲ့အရာက hell tlak ding ah zeihmanh tuah hau lo ti. ငရဲပြည်သွားဖို့ဘာမှလုပ်စရာမလိုဘူး Na to hmun le na ih hmun in na tla kho ti. တင်ထိုင်တဲ့နေရာနဲ့အိတ်တဲ့နေရာနဲ့ငရဲပြည်ကိုသွားလို့ရတယ် Aman tuk ka ti. တကယ်မှန်တယ်လို့ကျွန်တော်ထောက်ခံတယ် Zeihmanh tuah hau lo hell tlak na duh ahcun. ငရဲပြည်သွားဖို့ဘာမှလုပ်စရာမလိုဘူးလို့ကျွန်တော်လက်ခံတယ် Khamhnak zong hi Jesuh na kan tuah piak cang. ကျွန်တော်ကယ်တင်ခြင်းအတွက်လည်းခရစ်တော်ကလုပ်ပေးပြီး Nangmah tuah lengmang zong hau lo. တင်ကိုယ်တိုင်လုပ်နေဖို့လည်းမလိုဘူး Asinain ဒါပေမဲ့လည်းပဲ cu khamhnak Jesuh na kan tuah piakmi cu ဒီအရာကျွန်တော်ကယ်တင်ခြင်းကိုခရစ်တော်ပြင်ပေးခဲ့တဲ့အရာက aw keimah ca si ti hei zumh te ka si ko. အော်ဒါဟာငါအတွက်ပါလားဆိုပြီးယုံကြည်ဖို့တခုတည်းပဲဖြစ်တယ် Cu zumhnak cu theihnak in a ra. အဲယုံကြည်ခြင်းကကြားနာခြင်းအဖြစ်လာတယ် Khamhnak kong chim a thiam tukmi Sia Mana Ling Sia Mana Ling nih a kan chimh. လင်မနာ Ling Mana sorry Ling Mana Mana Ling ဆိုတော့ကျွန်တော်တို့ကယ်တင်ခြင်းကိုပြောပေးတဲ့ဆရာကတော့ Reverend Doctor မနာလင်လင်မနာပဲဖြစ်ပါတယ် kan theih cang. ကျွန်တော်တည်ပြီးပြီ Zumhnak cu theihnak in a ra. ယုံကြည်ခြင်းဟာကြားနာခြင်းအဖြစ်ဖြစ်တယ် Kan theih cang caah ကျွန်တော်တည်ပြီးသားဖြစ်တဲ့အတွက်ကြောင့် nan zumh la tiah ka zumh. အားလုံးကယုံကြည်မလို့ကျွန်တော်ယုံကြည်ပါတယ် Khatluk a thiammi an chimh hna zong i nan theih bu nan zumh lo ahcun hell nih an khaukhihmi hna bak nan si. ဒါလောက် Lo ko ne u. ဒီလောက်အထိပြောပြီးမှကယ်တင်ခြင်းသတင်းကောင်းကိုတော့မှပြောတာကိုလက်မခံဘူးဆိုရင်ငရဲပြည်နဲ့စာချုပ်ချုပ်ထားသောသူတွေဖြစ်လိမ့်မယ် Nan tlak law law hau ko cang zeiti ṭha. ဘလို့ပဲဖြစ်ဖြစ်ငရဲပြည်ကိုပဲတွားရမယ်လူဖြစ်မှာပါ Khrihfabu chungah kan mino hna tampi khamhnak nan i fiang. ဘုရားရဲ့ကျေးဇူးတော်အားဖြင့်ကယ်တင်ခြင်းကိုကျွန်တော်အသင်းတော်မှာလူငယ်တော်တော်များများလက်ခံသဘောပေါက်လာတဲ့အခါမှာ Tuzan leng camping kan ṭio cang la. ကျွန်တော်တို့ဒီညမှာကျတော့ camping ဆိုတာကိုအဆုံးသတ်တော့မှာဖြစ်တယ် Camping kan ṭio ni ah hin ကျွန်တော် camping ပြီးသွားတဲ့နောက်ပိုင်းမှာ kan theih awk ah a herh ngaingaimi cu ဒီဟာပြီးသွားတဲ့နောက်ပိုင်းမှာတိဖို့အရန်ရေးကြီးတဲ့အရာက kan hnulei thawngṭha bia ka chim ah အရင်တော့ကကျွန်တော်နှုတ်ကပတ်တော်ဝင်ငှတဲ့အခါ mi မှာ ralṭha zaam ngamh. တတိရှိသောသူဟာထွက်ပြေးရရတယ် Ho ralṭhat ṭung i zaam cu a ဟာကြောက်တဲ့အဲတတိရှိတဲ့လူကထွက်ပြေးတယ်ဆိုတဲ့ကောင်းစဉ်ကြီးက kan hnulei ah ka chim cang. လွန်ခဲ့တဲ့ပတ်တုန်းကကျွန်တော်ဟောပြီးသွားပါပြီ Kha lio ah khan အဲအချိန်ခါတုန်းက Lot chungkhar kong ka chim. လောတရဲ့မိသားစုအကြောင်းကိုကျွန်တော်ပြောတယ် Kha ka fale hna Khrihfabu hna Lot hi Bible caah Pathian a auh tinak um lo. ဖခင်ရဲ့သားသမီးတွေလောတကိုဖခင်ရှင်ကကျမ်းစာထဲမှာသူ့ကိုခေါ်တယ်ဆိုတာကိုတွေ့ရမှာမဟုတ်ဘူး Lot hi Pathian he an i chawn tinak um lo. လောတနဲ့ဖခင်သခင်နဲ့စကားပြောတယ်ဆိုတာကလည်းနှုတ်ကပတ်တော်ထဲမှာမဖော်ပြပေးထားဘူး Asinain ဒါပေမဲ့လည်းပဲ Lai holh ah phungthluk ṭha tuk kan neihmi cu ချင်းမှာတော့ကျွန်တော်စကပုံရှိပါတယ် Bawi pawng ṭhut le cerhkam thlawh ti kan nei. ဗမာလိုနဲ့ပြောရရင်တော့ဟိုမျက်နှာကြီးတဲ့ဘေးနားမှာနေလို့ရှိရင်ကိုပါမျက်နှာကြီးတယ် A sining bak an leh van i zuam ko hnek bawi pawng ṭhut le cerhkam thlawh. နော်ဗမာစကားပုံမှာတိတိကျကျတော့ရှိတယ်ကျွန်တော်မေ့သွားလို့နော်ဆိုတော့ Shin buin na ma ထိုင်တဲ့သူနဲ့ခါvan let ဟုတ်ပြီရှင်ဘရင်နားမှာထိုင်တဲ့လူကလည်းရှင်ဘရင်ရဲ့အရေးအဝါတမှာနေတဲ့အတွက်ကြောင့်သူကလည်းပဲဘာဖြစ်လဲဆိုအရေးအဝါတကိုသူရရှိတော်သူဖြစ်တယ် bawi pawng ṭhut cerhkam thlawh. ဘရင်နားမှာနေတော်သူကသူ့ရဲ့အကျိုးဆက်ကိုခံစားရတယ် Sia caw caw nih cirh a thei rua lo. Kha bawi pawng ṭhut le cirhkam thlawh. ဒါနဲ့နဲသွားပြီဆိုတော့အားလုံးနားလည်မလို့ထင်ပါတယ် Lot cu Pathian nih a ko lo, thla cam lo, a au lo. လောထကိုတော့ဖျားရှင်ကမခေါ်ဘူးစကားမပြောဘူး Asinain Pathian nih a kawhmi pa, a auhmi pa, Pathian nih a aw a theihmi pa, Abraham pawng te khuasa peng, a um peng, a kal peng. ဒါပေမဲ့လောထရဲ့အသက်တာမှာကျတော့ဖျားခေါ်တဲ့အာဗြဟံရဲ့ဘေးနားလေးမှာအမြဲတမ်းသူနဲ့နီးနီးကပ်ကပ်အစဉ်အမြဲလိုက်တယ်ဆိုတာတွေ့လို့ရတယ် Cucaah cun Pathian sin a rami Abraham thluachuahnak vialte kha a tin ve. အဲ့ဒါကြောင့်ပဲအာဗြဟံရတဲ့ကောင်းကြီးမင်္ဂလာအားလုံးကိုလောထကလည်းခံစားရတာဖြစ်တယ် Sui le ngun tam tuk a nei. ရွှေနဲ့ငွေအများကြီးရှိပါတယ် Saṭil tam tuk a nei. တိရစ္ဆာန်ပေါင်းမြောက်များစွာပိုင်ဆိုင်တယ် Camping a lutmi ka fale hna. camping ဝင်တဲ့ဖခင်ရဲ့သားသမီးတွေ Camping nan chuah khawh hin. camping ကိုထွက်သွားပြီးတဲ့နောက် Nan ပိုင်း theih a herh tukmi cu သင်တို့တိဖို့အရန်ရေးကြီးတဲ့အရာ aho က pawng ah dah ka um. သင်ရဲ့ဘေးနားမှာဘသူရှိတယ်လဲဆိုတာကိုသိဖို့ Aho dah အရေးကြီး ka hawikom a si. ကျွန်တော်ရဲ့တငယ်ချင်းကဘသူဖြစ်တယ်လဲ Aho he dah kan um kan kal ti kha a biapi tuk. ကျွန်တော်နဲ့အတူဘသူသွားတယ်လဲဆိုတဲ့လူပုဂ္ဂိုလ်ကတိတ်ပြီးမှအရေးကြီးပါတယ် Voikhat cu တနေ့မှကြတော့ Joppa timi tinbaw seh lianpi in tinbaw chuak. တင်မောစိတ်ကြီးကြီးမားမားကနဲ့တင်မောထွက်ပါတယ် Cuka cun businessman mirum tam tuk an i tel. အဲတင်မောပေါ်မှာတကယ်ချမ်းသာကြွယ်ဝတဲ့လူကုန်ထအတိုင်းဝိုင်းအများကြီးပါတယ် Cu mirum pipi an kal thluahmah lio cun အဲတင်မောကျွတ်တထေးတွေနဲ့အဲ့လိုပဲပင်လျားနဲ့ထွက်ခွာသွားနေတဲ့အချိန်မှာ tilet thlichia tho ciammam i အဲ့အချိန်မှာမုံတိုင်းတွေစပြီးခါမှထန်တယ် an thin a phang tuk cang. အဲ့အချိန်မှာအယံပဲ Kan စိုးရင် tinbaw ကြ pil တယ် cang lan ti. ကျွန်တော်တင်မောတွေမြုပ်တော့မယ် Cucaah cun အဲ့အတွက်ကြောင့် kan tinbaw zan deuh nak hnga an ti le an thil tom pipi le an zuar dingmi vialte kha rilipi an hlonh dih. အဲ့ကြောင့်သူတို့ရောင်းမဲ့ပိုင်ဆိုင်တဲ့ပစ္စည်းအားလုံးကုန်အားလုံးကိုသူတို့ကဘာလို့လဲဆိုပင်လယ်ထဲမှာချပစ်တယ် Tathe pawl tam tuk an sung. တဌေးပေါင်းမြောက်များစွာသူတို့ပိုင်ဆိုင်တဲ့ဥစ္စာတွေဆုံးရှုံးတယ် Mah kha tilet thlichia a thawhnak kha an sual ruangah si lo. အဲ့ဒါကြောင့်သူတို့ရဲ့ဒီဆုံးရှုံးတဲ့ပစ္စည်းတွေကသူတို့ကြောင့်မဟုတ်ပါဘူး An tinbaw ah khan Pathian nih rian a fial i Nineveh ah kal a timi pa kha Tarsa tinbaw i cit le Pathian rian fial a ngai lo i a ping i a kalmi pa prophet Jonah ai tel caah a si. အဲ့ဒါတွေသူတို့ကြုံတွေ့ရတဲ့အရာကဖျားစီလွတ်တဲ့ဖျားရဲ့အကျွယောနကိုဖျားကတာဆတ်ကိုစီလွတ်တဲ့နေရာမှာမသွားတဲ့အကျိုးဆက်ပဲသူတို့ခံစားရတာဖြစ်တယ် Aho he dah nan i komh? ဘသူနဲ့တင်ပေါင်းသိနေတယ်လဲ Aho he dah nan kal? ဘသူနဲ့အတူသွားတယ်လဲ Aho he dah khual nan tlawn? ဘသူနဲ့အခရီးအတူပြုတယ်လဲ Aho he dah nan ṭhutṭi? ဘသူနဲ့အတူတကွထိုင်တယ်လဲ Kha Jonah kong ah khan Eh, ṭha tein ruat tu law ka fale hna camping nan chuah ri hin khurkhua ṭha tein va ruat u. အခုနကျွန်တော်ပြောတဲ့အရာတွေကိုသေချာလေးစဉ်းစားပြီးမှ camping ကနေထွက်သွားပြီးတဲ့နောက်ပိုင်းမှာသေချာလေးစဉ်းစားဖို့ကျွန်တော်ဒီကနေမှာချင်ပါတယ် Zei bantuk hi dah ka zaam tak lai? Kan hnulei zarh ka thawngṭha bia chimmi kha ka van peh. အဲ့တော့ကြောင့်ဘယ်လိုမျိုးအရာတွေကိုကျွန်တော်ထားပြီးမှထွက်ပြေးရမလဲဆိုတာကိုလွန်ခဲ့တဲ့ဘက်ကတရားတင်တာကိုကျွန်တော်ပြန် Zei ဆက် hi ပါ dah ka zaam tak lai? ဘယ်အရာကိုကျွန်တော်ထားခဲ့ရမလဲ Zei hi dah ka doh lai? ဘယ်အရာကိုကျွန်တော်ပြန်ပြီးမှတိုက်လှန်ရမလဲ Baibal nih a kan cawnpiakmi zong hi camping a chuak cangmi hna nih ṭha tein nan theih hau. အဲကြောင့်ကျမ်းစာသင်ပေးတဲ့အရာတွေကိုလည်းဒီကနေထွက်သွားမယ် camping ကဖခင်ရဲ့သားသမီးတွေသိဖို့တိတ်အရေးကြီးပါတယ် Timote kuat hnihnak a ngan pahnih a hme pakul le pahnih ah khan. နှစ်တိမောသေအခန်းကြီး2အပိုင်ငယ် 22. 22မှာ Flee from the lust of youth. လူပြိုတို့ဤတတ်မဲ့ခြင်းကိလေသာစိတ်ကိုရှောင်ခြင်းလော Mino na si lio i sual duhnak na neihmi kha zaam tak. သင်လူပြိုဖြစ်နေတဲ့အချိန်မှာသင်ရဲ့တတ်မဲ့ခြင်းကိုရှောင်ပါဆိုပြီးမှဖော်ပြပေးတယ် Doh a ti lo. တိုက်ပါလို့မပြောဘူး Thil ṭhalo mifim nih a hmuh ahcun a zaam tak i ပညာရှိကတော့မကောင်းတဲ့အရာကိုရှောင်သွားပြီးမှ mihrut nih cun a pah chih i a tuar phah tawn tiah proverb nih a kan cawnpiak. မယူရဲသောသူကတော့ဒီအရာတွေကိုမရှောင်မဲနဲ့ဆက်ပြီးခါမှဒီအရာတွေကိုတိုးတယ်ဆိုတာကိုကျွန်တော်တုတ်တန်ချမ်းကတွင်တင်ပေးပါတယ် Doh ding in a kan fialmi cu ကျွန်တော်တို့ကိုတိုက်ဖို့ပြောတဲ့အရာက Sem ngan pali a hme pasarih ah ရှင်ယာကုပ်အခန်းကြီး၄ a hme pasarih ah အငယ်ခုနှစ်မှာ resist the devil and he will flee from you. အကြောင်းစန္ဒမာနကိုတိုက်လှန်ပါဆိုပြီးမှဖော်ပြပေးထားတယ် Devil miṭhalo pa Satan kha doh law na sin ah zaam la. အဲ့ဒါကြောင့်အဲ့မှာဖော်ပြပေးထားတဲ့ကစာတန်ကိုတိုက်ပါအဲ့ဒါဆိုရင်အဲ့စာတန်ကတင့်ရှက်နဲ့ထွက်ပြေးမယ်လို့ဖော်ပြပေးတယ် Ka fale camping a lutmi hna Khrihfabu hna sualnak tukforhnak hi doh a kan ti lo Bible ca nih. အဲကြောင့် campaign ဝင်နေတဲ့သူများအသင်းတော်မှာရှိတဲ့ဖခင်ရဲ့သားသမီးများကျွန်တော်တို့ကိုဒီအရာတွေကနေတိုက်ပါလို့ဘုရားရှင်ကမဖော်ပြပေးထားဘူး Zaam tak u a kan ti. ကျွန်တော်တို့ကိုရှောင်ခြင်းပါလို့ဖော်ပြပေးထားတယ် Doh u a kan timi cu တိုက်ပါလို့ဘုရားပြောတဲ့အရာက misual pa Satan tu kha resist the devil. Taih a kan ti, doh a kan ti. အဲကြောင့်စာတန်ကိုပဲကျမ်းစာမှာတော့တိုက်ပါဆိုပြီးခါမှကျွန်တော်တို့ကိုတုန်တင်ပေးထားတာဖြစ်တယ် Nan theihfiannak ding caah အားလုံးသဘောပေါက်အောင် bom an von thlakmi kha va doh an ti lo. ဘုံချတဲ့အရာကိုတွားပြီးမှရင်ဆိုင်ပါလို့မပြောဘူး Meithal in an in kahmi kuanfang kha va doh an ti lo. တနတ်နဲ့ပြစ်တဲ့တနတ်ကြည်ဆံကိုတွားပြီးခါမှကာကွယ်ပါလို့မပြောဘူး Bom a thlatu, meithal a tlaitu na ral kha va doh a ti. အဲ့ဒါကြောင့် तू ပြောတဲ့အရာကဘုံကိုချတဲ့လူတနတ်ကိုကင်တော်သူကိုပဲတွားတိုက်ပါလို့ဖော်ပြပေးထားတာဖြစ်တယ် Tukforhnak a von thlahmi le minung a kan rawktu ding hi va doh a kan fial lo, zamtak a ti. တတ်မဲ့တဲ့အရာတွေကိုကြတော့ကျမ်းစာထဲမှာဘလို့ဖော်ပြပေးထားတယ်လဲဆိုတော့တွားမတိုက်နဲ့ရှောင်ကြပါလို့ဖော်ပြပေးထားတယ် Kan va doh i kan ṭhawl ding a zam dingmi tu cu meithal tlaitu pa, bom a puahtu pa, a sehtantu kha va doh law, va ṭhawl law, Jesuh min in hro law, a zam la ti tu khi si. Hallelujah. အာမင် အဲ့မှာဖော်ပြပေးထားတဲ့သွားတိုက်ပါလို့ပြောတဲ့အရာကဘာလဲဆိုတနတ်ကင်တော်သူဘုံကိုကင်တော်သူဒီကိုပဲသွားတိုက်ပြီးမှစာတန်မာနတ်ကိုကျွန်တော်နှုတ်ကပတ်တော်အပြင်သွားတိုက်ပြီးခါမှအောင်မြင်တော်သူဖြစ်ဖို့တပဲတမန်ကျမ်းစာထဲမှာဖော်ပြပေးထားတာ Cucaah cun Khrihfabu hawi dawt hna. အဲ့တော့ဘုရားကိုချစ်တဲ့ဘုရားရဲ့သားသမီးတွေ Thil ṭhalo hi zamtak ngam law. အဲ့ကြောင့်မကောင်းတဲ့ကိလေသာတွေကိုတော့ရှောင်ရှားပါ Na zamnak ah khin Pathian nih an umpi lai. သင်ရှိသောသင်ပြေးသောရှောင်ကျင်သောနေရာမှာဘုရားကသင်နဲ့တူရှိလိမ့်မယ် Joseph zong thil ṭhalo cu a zamtak i ယော a bing teletin thong a tla ko nain a thong tlaknak ah Pathian nih a umpi. အဲကြောင့်ယောသရဲ့အသက်တာမှာသူကြုံရတဲ့အရာကိုရှောင်ကျင်တဲ့အခါမှာထောင်ထဲမှာကြပေမဲ့လည်းပဲထောင်ထဲမှာဘုရားသခင်ကသူနဲ့အတူပါရှိတယ် Duh a nung tukmi Pathian bia cu ဘုရားသခင်နှုတ်ကပတ်တော်မှာအယံကောင်းတဲ့အရာက thong chungah Joseph sinah Pathian a um ti lawng si lo. ဘုရားသခင်ဟာယောသနဲ့အတူထောင်ထဲမှာရှိတယ်လို့ထဲမဟုတ်ပါဘူး Pathian a sin a um ca a tuahmi vialte ah a hlawhtling. ထက်ပြီးမှဖော်ပြပေးထားတဲ့အခါယောသနဲ့အတူရှိအောင်တင်မဟုတ်ဘဲနဲ့ယောသလှုပ်ဆောင်တဲ့အရာတိုင်းမှာအောင်မြင်ခြင်းကိုရရှိတယ် Tuahmi vialte hlawhtlin ca sunglawi tuk eh. Hallelujah. လှုပ်ဆောင်တဲ့အရာတစ်ခုစီတိုင်းအောင်မြင်တဲ့အရာအရာမဲ့ကောင်းပါတယ် Cucaah cun dakaw ka fale hna camping nan chuah hin na hawi ṭhalo zong thil ṭhalo zong zamtak a ngamhtu na si hauh cu. အဲကြောင့်ဒီ campaign ကနေထွက်သွားပြီးတဲ့နောက်မှာကျွန်တော်တို့ရဲ့တငယ်ချင်းတွေကမကောင်းဆိုရှောင်ကျင်သင့်သောသူကိုရှောင်ကျင်ရဲတဲ့တတ္တိရှိကိုရှိရမှာဖြစ်တယ် Kan zamtak dingmi hai lo lomi tampi um ko lai. အဲကြောင့်ကျွန်တော်တို့ရှောင်ကျင်ရမယ့်အရာတွေကတော့မတူကြပါ Atu ဘူး lio caan mino nih hin ဒီကနေ့ကာလလူငယ်တွေမှာကြတော့ atu chan cu cell phone, Facebook, Messenger tongh lo awk ṭhalomi chan ah kan chuak cang. အဲကြောင့်ဒီခေတ်လူငယ်တွေမှာကြတော့ Facebook တော့ electronics devices တွေနဲ့ကျွန်တော်တို့ကလုံးဝရှောင်လို့မရတဲ့အရာတွေဖြစ်ပါတယ် Tongh lo awk ṭha lo kan tongh a hau cang. လုံးဝမထိလို့မကင်လို့မရပါဘူး Asinain ဒါပေမဲ့လည်းပဲ mah hi a tawng tuk lawmmam mi hna cu hihin nan zaam a herh cang. အယက်မဲ့ဒါကိုဆွဲလန်းသွားပြီဆိုတော့ဒီကနဲ့ကျွန်တော်တို့ကရှောင်ကျင်ဖို့လိုပါပြီ Mah hi kong he pehtlai hin ဒီဖုန်းနဲ့တက်ဆိုင်ပြီးမှ kum thong hnih le kum hra khan 2010တုန်းက Apple company nih Apple company က iPad release an tuah. iPad ကိုသူတို့ထုတ်လုပ်တယ် Cu ahcun a chuahtu pa Mr. Steve Jobs timi nih hin iPad a ṭhat ning cu computer nak in a ṭha deuh, cu nak in a ṭha deuh, cenan nak in a ṭha deuh, cu ca ṭha deuh. Nazi pakhat le cheu chung bak a chim. အဲ့ဒါကြောင့် Apple ကိုထုတ်လုပ်တဲ့ Steve Jobs ကတော့ Apple နဲ့ဒီကောင်းတဲ့အကြောင်းအရာ iPad ရဲ့ကောင်းတဲ့အကြောင်းအရာတွေကိုတနားခွဲတိတိသူရှင်းပြတယ် Asinain ဒါပေမဲ့လည်းပဲ ruah awk a ummi cu စဉ်းစားဖို့လိုအပ်တဲ့အရာ media pawl a inn ah thlarthlar an va tli i မီဒီယာတွေကသူ့အိမ်မှာချက်ချင်းလိုက်ပြီးမှ an va zoh tikah သွားကြည့်တဲ့အခါမှာ a fale kum tling lomi kha iPad a tonghter bak hna lo. အသက်မပြေသေးသောသူ့ရဲ့ကလေးတွေကိုကျတော့ iPad လုံးဝမထိခိုင်းဘူး Ruah awk ngai um. စဉ်းစားစရာရမ်းပဲကောင်းပါတယ် Ka fapa Dudu Boy ကျွန်တော်သားတူတူ boy thahra nih telephone tongh. 10လကတယ်လီဖုန်းစကိုင် A kan ပါပြီ hau peng. အမြဲတမ်းတောင်းတယ် Ka khuaruah zong a har tuk. ကျွန်တော်အယမ်းမဲ့စဉ်းစားရခက်ပါတယ် Telephone a tu a dumpi kan pek ah a duh nai sai lo. တယ်လီဖုန်းအတူကိုကျွန်တော်ပေးတဲ့အခါမှာလုံးဝသူမကြိုက်ဘူး A tlaih zong ah khan nan zum lo kan inn ah khan ra hmanh u van tlaihter hmanh u sih. Ti bak khan a tlaih hi. အဲကြောင့်ဖုန်းကိုသူ့ပေးကြည့်ပါအခုကျွန်တော်ပြတဲ့အတိုင်းပဲသူကိုင် A ပါတယ် ceunak hnga ti le ke lei kutpi le vorh lei kutpi in ti hin a ti hi. အဲ့ဒါကြောင့်သူလင်းဖို့အတွက်ကိုဘယ်ညာလက်မကိုအသုံးပြုတယ် Thahra ka khuaruah har tuk. 10လသားပဲဖြစ်ပါသေးတယ်အယမ်းမဲ့အံ့ဩစရာကောင်းတယ် Asinain ဒါပေမဲ့လည်းပဲ Pathian nih hin ဖယားသခင်က Hmaizarh i phungchim in ka pek nolh sual ahcun rak ngai ṭhan hmanh u. A biapi tuk hi. လာမဲ့အပတ်မှာကျွန် Chim တော် manh ti lo hi. ကျွန်တော် An ka တရား pek lo hrat ahcun ka tlolh te ahcun anmah cung si ko seh. ကျွန်တော်လာမဲ့အပတ်မှာအရေးကြီးဒီအကြောင်းအရာကိုကျွန်တော်ဆက်ပြီးခါမှဟောပြောချင်တယ်ဒါမဲ့ကျွန်တော်အချိန်ပေးကြလို့ရှိရင်တော့အရင်မဲ့ဝမ်းသာမှာဖြစ်တယ် Pathian nih hin ဘုရားသခင်က a siammi kan si caah သူဖန်ဆင်းတဲ့လူသားတွေဖြစ်တဲ့အတွက်ကြောင့် kan ca hin a ṭha le a ṭhalo a theihfian tuk. ကျွန်တော်တို့အတွက်ကောင်းတာနဲ့မကောင်းတာကိုဘုရားရှင်ကသိသိပါတယ် Cu bantuk cun electronic devices a siamtu nih hin hihi ṭih a nun ning le nun lo ning an theih tuk. အဲ့တော့ကြောင့်ပဲဒီ electronic devices တွေကိုကောင်းမကောင်းကိုပြုလုပ်တဲ့သူတွေကိုယ်တိုင်ကကောင်းကောင်းသိပါတယ် Cucaah cun a si lai cu an fale mi sinah cun nazi pakhat le cheu promos an tuah lio ah an fale kum tling lo an tonghter duh hna lo. တနာရီခွဲတိတိတော့သူများရှေ့မှာပြောပေမဲ့လည်းပဲသူတို့ရဲ့မိသားစုနဲ့သူတို့သားသမီးတွေမှာကျတော့လုံးဝအသုံးပြုခွင့်မပေးပါဘူး William Blockade timi media le Twister a siamtu pa hi a inn ah a thli tein an va bih le. William Blockade လို့ပြောတဲ့ Twitter ကိုတကယ်ဖန်တီးတဲ့လူကသူ့အိမ်မှာသွားတဲ့အခါမှာ A fale kum tling lomi lungwa cell phone a tonghter duh hna lo. အသက်မပြည့်တဲ့ကလေးတွေကိုလုံးဝဖုန်းပေးမကင်ပါဘူး Microsoft a siamtu pa Bill Gates an inn ah a thli tein an kal le kum tling lo ngakchia a tonghter duh hna lo. Microsoft Word ကိုဖန်တီးတဲ့ Bill Gates ကလည်းသူ့ရဲ့သားသမီးတွေကိုလုံးဝဖုန်းပေးမကင်ဘူးဆိုတော့ကျွန်တော်တို့တွေ့လို့ရတယ် Mark Rich timi pa nih hin Mark Rich လို့ပြောတဲ့ပုဂ္ဂိုလ်က kan လည်းပဲ hnulei kum thong hnih le kum 17 ah khan 2019တုန်းက New York Times ah ca pakhat article pakhat a ṭial. New York Times မှာသူ article တစ်ခုရေးပါတယ် Lawmh awk a si tukmi cu a ti. ပျော်ရွှင်စရာအယံမဲ့ဂုဏ်ယူရမယ့်အရာကတော့ Atu lio cu kan fale opium number 4 edit mi an zor thluahmah cang a ti. ဝမ်းသာစရာကောင်းတာကတော့ဘိန်းတို့တွေနဲ့မကောင်းတဲ့မူရစေဝါးတွေနဲ့ကျွန်တော်တို့တဖြည်းဖြည်းနဲ့တော့ကြာလာတာကဝမ်းသာစရာကောင်းတယ် Asinain ဒါပေမဲ့လည်းပဲ bing number 4 nakin a misuai a fak deuhmi ဒီထက်ပိုပြီးခါမှဘိန်းတို့ number 4တွေထက်ပိုပြီးခါမှလူကိုဆွဲဆောင်တဲ့အရာကတော့ kan i ralrin lo ahcun kan rawk lai hi a ti. အဲ့ဒါကိုကျွန်တော်မစင်ချင်မှုဆိုရင်လူသားတွေပျက်စီးလိမ့်မယ် Mah hi kan telephone te hi kan cell phone te hi bing nakin mi a suai deuh ti. အဲ့တော့ကြောင့်အခုကျွန်တော်ပြောတဲ့အရာကကျွန်တော်ပြောနေတဲ့ဖုန်းတွေ Number ပဲဖြစ် 4 တယ် nakin mi a suai deuh ti. number 4ထက်ဒီ Ngan lo awk le ṭha ṭung lo le မသုံးလို့လည်းမကောင်းဘူး siate ဆရာတွေ midang ca cun timetable nan suai kho time table သူများအတွက်တော့ဆွဲတယ် nanmah ca te nan i suai maw? ကိုယ့်အတွက်ကိုကိုယ်ပြန်ဆွဲပါသလား Telephone tongnak nan timetable nan suai cang maw? တယ်လီဖုန်းကျွန်တော်ဘယ်လိုအသုံးပြုမလဲဆိုတော့ပြီး time table ဆွဲပါသ Cuti လား lo cun a ti. အဲ့လိုမသုံးဘူးဆိုရင် Kan theih lomi rawknak tampi a chuak lai. ကျွန်တော်တို့မသိတဲ့ပျက်စီးခြင်းတွေတော်တော်များများဖြစ်မှာဖြစ်တယ် David Greenfield timi pa nih David Greenfield လို့ပြောတဲ့ပုဂ္ဂိုလ်ဟာ telephone cell phone an suai cang ma suai cang lo timi tahfung a tuah. အဲကြောင့် cell phone ကတင့်ကိုဆွဲဆောင်မှုရှိလားမဆွဲဆောင်ဘူးလားဆိုတဲ့အရာကိုစမ်းတက်တဲ့ပေတံသူလုပ်တယ် A suai rih lomi cu a ti. ။ तू မဆွဲသေးသောသူတွေက 1 2 3 4 5 1 2 3 4 5ဆိုပြီးမှရေးတယ် Suai le suai lo karlak fiannak cu a ti. ။ဆွဲတာနဲ့ဖုန်းကိုဆွဲလန်းတာနဲ့မဆွဲလန်းတာနဲ့ကြားကာလတော့တဲ့ Nai ihpi cang maw ti. ။တင် cell phone နဲ့အတူတကွအိတ်တလား Rawl na ei lai ah na rawl kheng pawng ah nai kalpi cang maw? ။တင်ထမင်းစားတဲ့ပကံနားမှာတင်ရဲ့ cell phone ကရှိနေပြီလား Cu tiang na phak ahcun ။အဲအဆင့်အထိရောက်လို့ရှိရင် timetable ṭha te nai suai hau cang. အဲ့ဒါ time table ကိုကောင်းကောင်းအချိန်ဇယားကိုဆွဲဖို့အရေးကြီးပြီ A luan cangmi cu ။လွန်ခဲ့ပြီးတဲ့အရာက Lai lei ah khin ချင်းပြည်ဖက်မှာ kan nu kan pa tikor a suaimi kuak a suaimi an um. ကျွန်တော်ချင်းတောင်ဖက်မှာဆိုတော့ဆေးရည်နဲ့ဆေးလိပ်ဆွဲတဲ့လူတွေရှိတယ် Lo an kal le an tikor an philh an tikor dur. ။သူတို့တောင်ယာသွားတဲ့အခါမှာသူတို့ရဲ့ဆေးရည်မေ့ပါတယ် Kan khua bual ci pu le bang cu an tikor dur a philh. ။ကျွန်တော်ရွာဖက်ကဖိုးကြီးတယောက်ဆိုရင်သူ့ရဲ့ဆေးရည်ကိုမေ့တယ် Khoika me ka tikor dur ka si ti la kawl. ။ဘယ်မှာလဲငါရဲ့ဆေးရည်ကိုဘယ်မှာထားတယ်လဲဆိုပြီးသူရှာတယ် A za lai san. ။သူ့ရဲ့အိတ်ထဲမှာထည့်တယ် Tikor dur kawl pa voi khat a din. ။သူဟာသူ့ရဲ့ဆေးရည်အိုးကိုရှာရင်းနဲ့သူ့ရဲ့ဆေးရည်အိုးကိုပဲသူဟာပြန်ပြီးမှတောက်တယ် Kawl lengmang ko. ။အမြဲတမ်းရှာရင်းနဲ့သူကဆေးရည်ကိုငုံပါတယ်။ Tikor lo cun ka cet la lo chun ni tlak ka tlung la ti le tlun ai tim. အဲ့ဒါကြောင့်ဟာငါဆေးရည်နဲ့တော့မရှိမတတ်နိုင်ဘူးဆိုပြီး तू ပြန်ဖို့ပြင်ဆင်တယ် Tham a phan. तू အဲ့ဒါနဲ့တဲကိုရောက်တယ် Tlung ding in ai tim lio ah तू ပြန်ဖို့ပြင်ဆင်နေတဲ့အခါမှာ hiti hin a van ti sual le. तू ဒီလိုသူ့ကို तू ရိုက်မိတဲ့အခါမှာ A lai zalpi ah cun hiti hin a tongh sual. အဲကြောင့်ရသူ့ရဲ့အိတ်မှာဒီလိုကင်မိလိုက်တဲ့အခါမှာဆေးရည်အိုးဖြစ်နေတယ် Eh, zei hme ti la a van chuah le a kawl lengmang mi tikor kha si. အဲ့ဒါနဲ့ तू ဘာလဲဆိုပြီးကြည့်လိုက်တဲ့အခါမှာဟာဆေးရည်အိုးပါလားဆိုပြီးမှ तू ပြန်တွေ့တယ် Lo an phak hnu zongah kuak a suai tukmi le tikor suai tukmi cu an tlun hnawh. အဲ့ဒါကြောင့်ဆေးရည်နဲ့ဆေးလေးကိုအရန်ဆွဲလန်းသောသူကရွာတောင်ရရောက်ပေမဲ့လည်းပဲရွာဖက်ကိုပြန်ဖို့အမြဲတမ်းသူတို့ကပြင်ဆင်တတ်ပါတယ် Nangmah le na telephone hi cu bantuk nan si cang maw? အဲ့ဒါကြောင့်တယ်လီဖုန်းကိုရောကျွန်တော်တို့ကအဲ့လိုပဲဆွဲလန်းသောသူတွေဖြစ် Cu နေပြီ tluk လား na si ahcun အဲ့လိုဆွဲလန်းသောသူဖြစ်လို့ရှိရင် psychiatric doctor pawl sin panh na hau pah cang. အဲ့တော့ကြောင့်ကျွန်တော်တို့ကကုသဖို့အတွက်ဆရာဝန်ရှိမှကျွန်တော်တို့သွားဖို့လိုအပ်နေပါပြီ Khua kan ca rawk khotu tampi an um. ဒါကြောင့်ဒီကနေ့မှာကျွန်တော်တို့ဘဝကိုဖျက်ဆီးမဲ့အရာအများကြီးရှိနေပါပြီ Cucu doh a kan fial lo i zamtak a kan fial. အဲ့အရာတွေကိုဖျားသခင်ကကျွန်တော်တို့ကိုတိုက်ဖို့မပြောဘူးရှောင်ဖို့ပဲပြောတာဖြစ်တယ် A neitu pa Satan khi cu Jesuh min in doh ṭhawl kan rian si nain a hmanmi tukforhnak pawl cu zamtak a hau. ဒါမဲ့ဒီတို့အားလုံးရဲ့မကောင်းတဲ့အရာကိုချုပ်ကန်တဲ့စာတန်ကိုတော့တိုက်လှန်ဖို့ဘုရားရှင်ကကျွန်တော်တို့ကိုပြောပေမဲ့လည်းသူအသုံးပြုတဲ့အရာတွေကိုတော့ရှောင်ကျဉ်ဖို့ကျွန်တော်တို့ကိုတွင်တင်ပေးတာဖြစ်တယ် Camping in kan ṭio lai. ကမ်ပင်ကနေကျွန်တော်ပြန်သွားတဲ့အခါမှာ Khamnak kan i fiang cang. ကျွန်တော်တို့ကယ်တင်ခြင်းကိုသဘောပေါက်ပြီး Jesuh nih a kan khamh. ခရစ်တော်ကျွန်တော်တို့ကယ်တင်ပြီး Sayama Naling nih a kan chimh. ဆရာမနာလင်းကကျွန်တော်တို့ကိုတွင်တင်ပေးတယ် Misual na rak si. ကျွန်တော်အပြစ်သားဖြစ်တယ် Atu cu Aku Jesuh aro. thawng in khamh na si cang. ကျွန်တော်ယေရှုအဖြစ်ကယ်တင်ခြင်းကိုခံရပြီ Kan lawi cang lai. ခုပြန်တော့မယ် Ahodah kan komh? ကျွန်တော်ဘသူ့ကိုပေါင်းတယ်လဲ Aho he dah kan um? ကျွန်တော်ဘသူနဲ့အတူနေတယ်လဲ Zeidah zamtak ding ka neih? ဘယ်အရာကနဲ့ကျွန်တော်ရှောင်ကျဉ်ရမလဲ Kan theihthiam i ကျွန်တော်သိရှိပြီးမှ kan zam thil ṭhalo lak i kan zam ngam ahcun မကောင်းတဲ့အရာနဲ့ရှောင်ကျဉ်တတ်တော်သူဖြစ် kan လို့ရှိရင် zamnak hmun ah Pathian nih a kan umpi ko ကျွန် lai. တော်တို့ရှောင်ကျဉ်တဲ့နေရာမှာဖခင်ကတူပါရှိမှာဖြစ်တယ် Kan zapi ca Pathian nih thluachuahnak kan pek piak ko seh. အားလုံးပေါ်မှာဖခင်ရှင်ကောင်းကြီးပေးပါစေ Amen.